ຂໍຈະເລີນພອນທ່ານຜູ້ຊົມທຸກທ່ານ. ວັນນີ້ລາຍການສາລະໜ້າຮູ້ ຈະພາທຸກທ່ານໄປຮູ້ຈັກກັບສະຖາບັນການສຶກສາຂອງຄະນະສົງທີ່ ສປປ ລາວ ກັນ. ການສຶກສາທາງພຸດທະສາສະໜາຊັ້ນສູງທີ່ ສປປ ລາວ ນັ້ນ ມີລະດັບສູງສຸດນັ້ນກໍຄືລະດັບປະລິນຍາຕີ ມີທັງໝົດຢູ່ສອງແຫ່ງ ນັ້ນກໍຄື ວິທະຍາໄລສົງອົງຕື້ ຕັ້ງຢູ່ທີ່ນະຄອນຫຼວງວຽງຈັນ ແລະ ສອງ ວິທະຍາໄລສົງຈຳປາສັກ ຕັ້ງຢູ່ທີ່ແຂວງຈຳປາສັກ ທາງທິດໃຕ້ຂອງລາວ ຕົງກັນຂ້າມກັບຈັງຫວັດອຸບົນລາຊະທານີຂອງໄທ. ວັນນີ້ຈະພາທຸກທ່ານໄປຮູ້ຈັກສະຖາບັນການສຶກສາທາງພາກໃຕ້ ນັ້ນກໍຄືວິທະຍາໄລສົງຈຳປາສັກ. ສະຖາບັນການສຶກສາຂອງຄະນະສົງແຫ່ງນີ້ຕັ້ງຢູ່ທີ່ວັດຫຼວງປາກເຊ ໃຈກລາງເມືອງ. ເຮົາໄດ້ນັດພົບກັບທ່ານຜູ້ອຳນວຍການວິທະຍາໄລສົງ, ທ່ານມີນາມວ່າພະອາຈານອຸດົມສັກ ປັນຍາວະໂຣ, ນາມສະກຸນຂອງທ່ານກໍຄື ແກ້ວພັນທະວົງ. ເລື່ອງລາວຈະເປັນຢ່າງไรນັ້ນ ໄປຊົມດ້ວຍກັນ. ຂໍຈະເລີນພອນທ່ານຜູ້ຊົມທຸກທ່ານ. ວັນນີ້ລາຍການສາລະໜ້າຮູ້ ນຳພາທ່ານທັງຫຼາຍໄປທີ່ປະເທດເພື່ອນບ້ານ ນັ້ນກໍຄືທີ່ ສປປ ລາວ. ວັນນີ້ອາດຕະມາພາບໄດ້ນັດກັບພະອາຈານຮູບໜຶ່ງ ຊຶ່ງທ່ານເປັນຜູ້ບໍລິຫານຂອງວິທະຍາໄລສົງຈຳປາສັກ ຢູ່ທີ່ເມືອງປາກເຊ ທາງທິດໃຕ້ຂອງປະເທດລາວ. ທ່ານພະອາຈານທີ່ຈະໄດ້ພູດຄຸຍກັບພວກເຮົາໃນວັນນີ້ ທ່ານມີນາມວ່າພະອາຈານອຸດົມສັກ ແກ້ວພັນທະວົງ, ฉາຍາຂອງທ່ານກໍຄື ປັນຍາວະໂຣ. ທ່ານເປັນຜູ້ອຳນວຍການວິທະຍາໄລສົງຈຳປາສັກທີ່ນີ້. ວິທະຍາໄລສົງຈຳປາສັກນັ້ນກໍເປັນວິທະຍາໄລສົງທີ່ເປັນໜຶ່ງໃນບັນດາສອງວິທະຍາໄລສົງ, ອີກແຫ່ງໜຶ່ງນັ້ນກໍຄືຢູ່ທີ່ວິທະຍາໄລສົງອົງຕື້ ນະຄອນວຽງຈັນ. ຄວາມເປັນມາຈະເປັນຢ່າງไรນັ້ນ ຢາກຈະຮຽນເຊີນທຸກທ່ານໄດ້ຮັບຟັງດ້ວຍກັນ. ໃນເບື້ອງຕົ້ນກໍຂໍໂອກາດນະມັດສະການພະອາຈານ. ຂໍອະນຸຍາດພູດຄຸຍເປັນພາສາທ້ອງຖິ່ນນະ ໃຫ້ຍາດໂຍມທ່ານທັງຫຼາຍໄດ້ຟັງບັນຍາກາດຂອງພາສາທ້ອງຖິ່ນດ້ວຍກັນເນາະ. ອາດຕະມາກໍຈະພູດເປັນພາສາອີສານ, ທ່ານພະອາຈານກໍຈະພູດເປັນພາສາລາວ, ແຕ່ວ່າພາສາລາວ, ພາສາຖິ່ນອີສານ ກັບພາສາໄທກໍໄມ່ໄດ້ຕ່າງກັນອະໄລມາກ, ກໍມີເປັນບາງຄຳເທົ່ານັ້ນທີ່ແຕກຕ່າງກັນ. ໃນເບື້ອງຕົ້ນ ນິມົນພະອາຈານໄດ້ເວົ້າປະຫວັດ ເພື່ອໃຫ້ຍາດໂຍມອອກຕົນໄດ້ຮູ້ຄວາມເປັນໄປເປັນມາຈັກໜ້ອຍໜຶ່ງ. ຂໍນິມົນພະອາຈານ. ສາທຸ. ກະກ່ອນອື່ນກະຂໍນ້ອມຖວາຍຄວາມເຄົາລົບເນາະ ທ່ານອາຈານໃຫຍ່ ປະລິນຍາເອກ ດາວສະຫຍາມເນາະ ຜູ້ບໍລິຫານວິທະຍາໄລເຂດຂອນແກ່ນເນາະ ເປັນຄະນະຜູ້ອຳນວຍການວິທະຍາໄລເຂດຂອນແກ່ນທີ່ເຄົາລົບ. ແລະ ວັນນີ້ຂ້ານ້ອຍຮູ້ສຶກວ່າມີຄວາມຊື່ນໃຈ ແລະ ກະດີໃຈທີ່ທາງພະອາຈານໄດ້ແວະມາຢ້ຽມຢາມຖາມຂ່າວອີກເທື່ອໜຶ່ງເນາະ. ສາທຸ. ເປັນຄັ້ງທີສອງ. ອາຈານ ຖ້າຈຳບໍ່ຜິດນີ້ກະໂດນ ອາຈານມາຢາມແຕ່ ຄາວ ເຖິງ 6 ປີໄປເບຍ. ໂດຍ 5-6 ປີ 5-6 ປີແລ້ວເນາະ. ສະນັ້ນກະຖືວ່າ ມື້ນີ້ກະດີໃຈພູມໃຈທີ່ພະອາຈານເພິ່ນໄດ້ມາຢ້ຽມຢາມຖາມຂ່າວ ທັກທາຍສະບາຍດີ ຄວາມເປັນຢູ່ວ່າເປັນຈັ່ງໃດ ວິທະຍາໄລສົງຈຳປາສັກເຮົາ. ຫຼັງຈາກທີ່ໂຄວິດມາແລ້ວນີ້ ເປັນຈັ່ງໃດ ນັກຮຽນມີບໍ່ ຫຍັງ? ໂອ້ ຂ້ານ້ອຍກະຢາກຂໍໂອກາດລົບກວນນຳພະອາຈານຈັ່ງຊີ້ເນາະ. ຂ້ານ້ອຍເອງກະຊື່ພະອຸດົມ ອາຈານອຸດົມສັກ ແກ້ວພັນທະວົງ ກະບ້ານເກີດເມືອງນອນກະຢູ່ພຸ້ນແຫຼະ ທາງເມືອງປະທຸມພອນ ໄປທາງເມືອງໂຂງພຸ້ນ ຂ້ານ້ອຍ ແຂວງຈຳປາສັກ. ຢູ່ກຶ່ງກາງເນາະ. ກຶ່ງກາງ ຈາກເມືອງໂຂງມາຈຳປາສັກ. ໂດຍ ເມືອງອຸທຸມພອນເນາະ ພະອາຈານເນາະ. ໂດຍ ເມືອງປະທຸມພອນ ປະທຸມພອນເນາະ ອາຈານເນາະ. ໂດຍ ປະທຸມພອນ. ເມືອງປະທຸມພອນ. ຈາກນະຄອນປາກເຊກະປະມານ 50 ກິໂລ. 50 ກິໂລ. ໂດຍ ພໍດີວັນໜຶ່ງຫັ້ນແວະອັນນັ້ນ ໂບລານສະຖານໂຕໂມະ ພະອາຈານ. ໂອ້ຍ ເດີນໄປໜ້ອຍໜຶ່ງກະແມ່ນເຂົ້າບ້ານ. ແມ່ນບໍ່? ໂດຍ ໂອ້ ຫາກະຮູ້ໂລດນີ້ເນາະ. ໂຕໂມະກະປະມານຫຼັກ 41 ຂ້ານ້ອຍ. ຂ້ານ້ອຍ ບ້ານຂ້ານ້ອຍຫຼັກ 44. ໂອ້ ໂດຍ ຢູ່ໃກ້ໆກັນນະເນາະ. ຢູ່ໃກ້ໆກັນ ແວະເຂົ້າໄປໜ້ອຍໜຶ່ງກະຮອດ. ສະນັ້ນຂ້ານ້ອຍກະບວດຕັ້ງແຕ່ອັນຍັງນ້ອຍໆພຸ້ນແຫຼະ ຂ້ານ້ອຍບວດແຕ່ອາຍຸ 12 ປີ ເປັນເນນ. ເປັນເນນນີ້ 6 ປີ ເອົາມາເປັນພະນີ້ກະປະມານຫຼາຍປີເຕີບ ຂ້ານ້ອຍ. ປັດຈຸບັນນີ້ ສະຫຼຸບຕອນນີ້ກະພັນສາ 32 ພັນສາ 32 ພັນສາ ເປັນພະ ສ່ຳກັນ ອາຍຸກະ 54 ແລ້ວເດ້. 54 ອາຍຸກະ 55 54 ສ່ຳກັນເນາະ ພະອາຈານເນາະ. 54 55 ສາທຸ ສາທຸ. ກະມື້ນີ້ສະຖານະໜ້າວຽກງານ ຂ້ານ້ອຍກະຮັບຜິດຊອບ ໜ້າທີ່ຮັບຜິດຊອບກະເປັນຢູ່ໃນການປົກຄອງສົງ ຂ້ານ້ອຍ. ກະເປັນຄະນະປະຈຳບໍລິຫານງານປະຈຳການ ມປສ ແຂວງຈຳປາສັກ. ເປັນອົງຊີ້ນຳ ເປັນຫົວໜ້າອົງຊີ້ນຳວຽກງານກຳມາທິການການຕ່າງປະເທດຂອງແຂວງຈຳປາສັກຂອງເຮົາ. ສະນັ້ນອີກສະຖານະໜຶ່ງ ຂ້ານ້ອຍທາງການສຶກສາ ຂ້ານ້ອຍກະໄດ້ຮັບຜິດຊອບໜ້າທີ່ເປັນ ຜູ້ອຳນວຍການວິທະຍາໄລສູງຈຳປາສັກ. ເປັນມາໄດ້ປີໃດພະອາຈານ? ເປັນມາປະມານປີ 2022. ປີ 2022 ເນາະ. ໂດຍ ກໍເກືອບ ສະຫຼຸບແລ້ວກະ 4 ປີ. ເກືອບ ໂດຍ ປະມານ 3-4 ປີເນາະພະອາຈານ. ໂດຍ 2 ປີ 3 ປີ. 22 23 24 25 4 ປີ. ກ່ອນໜ້ານັ້ນເປັນຮອງຜູ້ອຳນວຍການປະມານເກືອບ 10 ກວ່າປີ. ໂອ້ ແຕ່ສະໄໝສ້າງຕັ້ງວິທະຍາໄລສົງຈຳປາສັກນີ້ ເພິ່ນສ້າງຕັ້ງຂຶ້ນມາປະມານປີ 2006. ປີ 2006. 2542. ເອີ ປະມານ 2542. ໂດຍ ນັບວ່າເປັນແຫ່ງທີສອງຂອງປະເທດລາວ. ເອີ ຕໍ່ຈາກອົງຕື້ເນາະ. ຕໍ່ຈາກອົງຕື້. ໂດຍພະອາຈານໃຫຍ່ສຸວັນບໍ? ໂດຍ ສ້າງໂດຍພະອາຈານໃຫຍ່ສຸວັນ ຈັນທະລາດ ເປັນເຈົ້າຄະນະແຂວງຈຳປາສັກ. ສະໄໝນັ້ນເພິ່ນກໍເປັນທັງຜູ້ອຳນວຍການ ແລະ ເປັນທັງເຈົ້າຄະນະແຂວງ ແລະ ກໍເປັນທັງອົງ ເອີ້ນວ່າກຳມາທິການສຶກສາສົງແຂວງ ແປວ່າຊີ້ນຳວຽກງານການສຶກສາໃນທົ່ວແຂວງ. ເວົ້າຈັ່ງແມ່ນແລ້ວນີ້ ວິທະຍາໄລສົງຈຳປາສັກເຮົາ ພະອາຈານເນາະ ກະເບິ່ງແລ້ວນີ້ຕຶກງາມກວ່າອົງຕື້ເນາະ ຕຶກສີ່ຊັ້ນເນາະ ພະອາຈານເນາະ. ໂດຍ ສີ່ຊັ້ນ. ເອີ ເປັນຕາເບິ່ງ ໂອ້ ໂອ້ໂຖງວ່າຊັ້ນ ເປັນຕາເບິ່ງເອເດ້ວ່າຊັ້ນ ຢ່າງງາມວ່າຊັ້ນ. ເປັນ ຄັນເວົ້າແລ້ວ ວິທະຍາໄລສົງຈຳປາສັກນີ້ເປັນນ້ອງໃໝ່ຂະໜາດ ເປັນນ້ອງໃໝ່. ໂດຍ ກໍຍັງ ຄັນພາສາພື້ນບ້ານເຮົາກໍວ່າກຳລັງຕັ້ງໄຂ່. ກຳລັງຕັ້ງໄຂ່ເນາະ. ໂດຍ ຮຽນຮູ້ຫຼາຍໆອັນ ເພາະວ່າອົງຕື້ກໍເພິ່ນລຸ້ນອ້າຍແຫຼະ ເພິ່ນເກີດກ່ອນ ເພິ່ນກໍສ້າງຕັ້ງຫຼາຍປີແລ້ວເນາະ. ໂດຍ ສ້າງຕັ້ງ ຖ້າຂ້ານ້ອຍຈຳບໍ່ຜິດ ເພິ່ນເປີດການຮຽນການສອນລະດັບປະລິນຍາຕີນີ້ ຄືປະມານປີສີ່ເທົ່າໃດ ພ.ສ. 2540 ບໍ ຫຼືເທົ່າໃດນີ້ແຫຼະ ປີດຽວກັບທາງວິທະຍາໄລນະຄອນພະນົມເພິ່ນເປີດຫັ້ນນະ. ໂອ້ ປີດຽວກັນ. ເອີ ຂອງອົງຕື້ບໍ? ໂດຍ ອົງຕື້ເພິ່ນເປີດ. ອ້າວ ບາດນີ້ເຮົາມາ ວັນໜຶ່ງ ຟັງປະຫວັດພະອາຈານໄປໜ້ອຍໜຶ່ງແລ້ວເນາະ ເພິ່ນກໍບວດແຕ່ອາຍຸ 12 ເນາະ ຊຸມື້ນີ້ກໍເປັນພະຜູ້ໃຫຍ່ ດູແລວຽກງານການບໍລິຫານການປົກຄອງສົງຢູ່ແຂວງຈຳປາສັກເນາະ ພະອາຈານເນາະ. ແລ້ວກໍເຫັນວ່າເບິ່ງແຍງດ້ານການຕ່າງປະເທດນຳແມ່ນບໍ່? ໂດຍ ຊີ້ນຳ. ໂອ້ ຊີ້ນຳການຕ່າງປະເທດນຳ ໃນແຂວງຈຳປາສັກ. ໃນແຂວງຈຳປາສັກເນາະ. ໂດຍ ສາທຸ. ບາດນີ້ຂໍໃຫ້ພະອາຈານໄດ້ເວົ້າປະຫວັດວິທະຍາໄລສົງຈຳປາສັກໃຫ້ຟັງຈັກໜ້ອຍໜຶ່ງບາດນີ້ວ່າ ໄດ້ຍິນຂ່າວພະອາຈານບອກວ່າປີ 2006 ຫຼື ປີ 2542 ແມ່ນບໍ່ພະອາຈານທີ່ຕັ້ງ? ໂດຍ ໂດຍ. ເປັນຈັ່ງໃດພະອາຈານເລີ່ມຕັ້ງຕອນນັ້ນ? ກະສຳລັບການເລີ່ມຕັ້ງເບື້ອງຕົ້ນນີ້ກະ ພະອາຈານໃຫຍ່ມະຫາສຸວັນ ຈັນທະລາດນີ້ ເພິ່ນເປັນປະທານ ອພສ ແຂວງ ເພິ່ນມີວິໄສທັດໃນການທີ່ຈະເຮັດແນວໃດຊິໃຫ້ລູກຫຼານພໍ່ແມ່ປະຊາຊົນບັນດາເຜົ່າເຮົານີ້ໄດ້ ຜູ້ທີ່ດ້ອຍໂອກາດ ໄດ້ເຂົ້າມາບວດສຶກສາຮ່ຳຮຽນ ເພື່ອນຳເອົາສິນທຳພຸດທະສາສະໜາ ຄຳສອນຂອງພະສຳມາສຳພຸດທະເຈົ້າ ທີ່ຊາວພຸດລຸ່ມແມ່ນ້ຳຂອງເຮົານີ້ ມີຄວາມຮັກ ແລະ ກະຄວາມເຄົາລົບຢູ່ໃນພະພຸດທະສາສະໜາຫັ້ນນະ ເຮັດຈັ່ງໃດຊິໃຫ້ລູກຫຼານເຮົາໄດ້ສຶກສາຮ່ຳຮຽນ ຜູ້ດ້ອຍໂອກາດ ໂດຍສະເພາະລູກຄົນຍາກຄົນຈົນ ພໍ່ແມ່ບັນດາເຜົ່າທີ່ຫ່າງໄກຄວາມຈະເລີນແດ່ ໄດ້ເອົາມາບວດມາຮຽນ ເພາະວ່າຈິດໃຈຂອງເພິ່ນໃນການຮຽນໃນພຸດທະສາສະໜານີ້ ຄ່າໃຊ້ຈ່າຍສະໄໝນັ້ນມັນກະຊິຖືກຂະໜາດ ກະຊິຖືກ ຍ້ອນວ່າຮຽນຟຣີ ໃນວັດເຮົານີ້ກະຈະມີແຕ່ລະວັດນີ້ເພິ່ນກະຊິປະຊຸມກັນ ເຈົ້າອະທິການວັດ ອພສ ແຂວງ ອພສ ເມືອງເພິ່ນ ຄັນເວົ້າທາງພຸ້ນເຈົ້າຄະນະຈັງຫວັດ ເຈົ້າຄະນະອຳເພີຊີ້ນະ ກະປະຊຸມກັນກັບເຈົ້າອະທິການວັດ ກະໄດ້ມີນະໂຍບາຍອອກມາວ່າແນວໃດກະໃຫ້ທາງວັດຫັ້ນຊ່ອຍລູກຫຼານເຮົາໄດ້ຮ່ຳໄດ້ຮຽນ ໃນທີ່ນີ້ກະເລີຍເພິ່ນວ່າໃຫ້ວັດນີ້ຮັບຜິດຊອບຄ່າໃຊ້ຈ່າຍໃນການຮັບສົ່ງນັກຮຽນໂຮງຮຽນ ໂດຍໃຫ້ທາງວັດຮັບຜິດຊອບເນາະ ຄືໂຮງຮຽນເຮົານີ້ຈະຮຽນຟຣີຕອນນັ້ນເນາະ ຮຽນຟຣີ ບໍ່ໄດ້ເສຍຄ່າເທີມອີ່ຫຍັງຕ່າງໆ ຈັ່ງຊັ້ນກະເພິ່ນກະໄດ້ຈິດໃຈກະໄປແຕ່ລະບ່ອນແຕ່ລະບ່ອນນີ້ແຫຼະ ເພິ່ນກະໄດ້ໄປປະຊຸມຮ່ວມ ບໍ່ແມ່ນໄປປະຊຸມຂອງມະຫາໄລແພບໍ່ອີ່ຫຍັງ ຫຼືໄປຂອງມະຫາໄລອາຈານນີ້ກະບໍ່ຮູ້ ເພາະວ່າເພິ່ນຕອນນັ້ນເພິ່ນກະໄດ້ໄປຮ່ວມປະຊຸມທາງມະຫາວິທະຍາໄລພຸດທະສາສະໜາ ລຸ່ມແມ່ນ້ຳຂອງນານາຊາດນີ້ ເພິ່ນກະໄດ້ໜັງສືມາສອງເຫຼັ້ມຂະໜາດ ໜັງສືກ່ຽວກັບຮູບແບບຫຼັກສູດການເປີດການຮຽນການສອນນີ້ແຫຼະ ເພິ່ນກະໄດ້ ທັນສະໄໝນັ້ນຂ້ານ້ອຍກະຮຽນຈົບມາໃໝ່ໆ ຈົບຄູ ປະລິນຍາຕີມາ ກະມາສອນມັດທະຍົມນີ້ແຫຼະ ເພິ່ນກະໄດ້ວ່າ ເອົ້າ ໂຕໄປຂຽນໄປ ເພິ່ນວ່າ ໄປຂຽນບົດວິພາກການສ້າງຕັ້ງ ຂໍອະນຸຍາດການສ້າງຕັ້ງມະຫາໄລສົງຂຶ້ນມານີ້ນະ ເບື້ອງຕົ້ນ ວິທະຍາໄລສົງ ວິທະຍາໄລສົງຈຳປາສັກເຮົານີ້ ເບື້ອງຕົ້ນ ກະໄປຂຽນ ກະໃນນັ້ນກະ ຫຼັງຈາກຂຽນແລ້ວ ເຮົາກະໄດ້ເຊີນທັງ ເອີ້ນວ່າຜູ້ຊ່ຽວຊານເນາະ ທາງນອກ ມາວິພາກເນາະ ມາວິພາກບົດວິພາກຂອງເຮົານະ ໂດຍທັງກະເຊີນທັງ ເຂົາເອີ້ນວ່າ ວິໄລຄູປາກເຊແດ່ ມະຫາໄລຈຳປາສັກແດ່ ແລະກະພະແນກສຶກສາທິການ ແລະ ກິລາແຂວງຈຳປາສັກແດ່ ເພິ່ນມາປະຊຸມກັນ ກະວາງແຜນຫ້າຫົກເທື່ອພຸ້ນແຫຼະຂ້ານ້ອຍ ໂອ້ ວິພາກ ແລະ ປັບຕົວໃດແກ້ຕົວໃດ ເບື້ອງຕົ້ນເຮົາກະບໍ່ທັນມີບຸກຄະລາກອນຫຼາຍຂ້ານ້ອຍ ບຸກຄະລາກອນນີ້ ເບື້ອງຕົ້ນນີ້ເຮົາກໍໄດ້ອາໄສຄູອາຈານທີ່ຈາກວິໄລຄູແດ່ ມະຫາໄລຈຳປາສັກແດ່ ມາຊ່ອຍ. ສ່ວນອຸປະກອນການຮຽນການຫຍັງກໍໃຫ້ທາງພະແນກສຶກສາທິການ ແລະ ກິລາເພິ່ນຊ່ອຍ ເປັນປຶ້ມເປັນສະໝຸດເປັນອີ່ຫຍັງຕ່າງໆນີ້ ເບື້ອງຕົ້ນນະ. ອັນນີ້ແມ່ນທີ່ໄປທີ່ມາຂອງເລີ່ມຕົ້ນນະ. ປີ 2006 ເນາະ ພະຍາເນາະ. ໂດຍ ກໍໄດ້ເລີ່ມຕົ້ນ. ຫຼັງຈາກນັ້ນປີ 2006 ພະອາຈານໃຫຍ່ເພິ່ນກໍໄດ້ໄປປຶກສາຫຼາຍໆບ່ອນ ເພິ່ນກໍວ່າເອົາແນວໃດກໍທາງເທິງວ່າແນວໃດ ອາຈານກໍເປີດກ່ອນ. ອາຄານຮຽນເຮົາບໍ່ທັນມີ ກໍຮຽນໂຮງຮຽນ ແຕ່ກ່ອນມັນບໍ່ທັນມີກັນເຈື່ອນກັນໜ້ອຍ ມັນຈະມີໂຮງຮຽນໄມ້ຫຼັງໜຶ່ງຢູ່ຮົ່ມຊຳສາ ກໍຮຽນຢູ່ຫັ້ນແຫຼະ. ແລ້ວກໍຕຶກບາລີ ໂຮງຮຽນບາລີເກົ່າ ອາຈານຊິເຫັນຫໍສະໝຸດເກົ່າ. ແມ່ນໆໆ ເພິ່ນກໍຮຽນຢູ່ຫັ້ນແຫຼະ. ກໍຮຽນຢູ່ຫັ້ນ ກໍເປີດທຳອິດກໍເປີດໄດ້ສອງຫ້ອງ. ເປີດທຳອິດທຳໂອ ເບື້ອງຕົ້ນປີ 2006 ປີ ພ.ສ. 2542 ນີ້ ກໍເປີດແຕ່ສອງສາຂາວິຊາ. ສາຂາຫຍັງແດ່? ສາຂາຄະນິດສາດ ຄະນິດສາດ ກັບພາສາລາວວັນນະຄະດີ. ພາສາລາວວັນນະຄະດີ. ໂດຍ ຕອນນັ້ນບໍ່ທັນໄດ້ເປີດທາງພຸດທະສາສະໜາ. ຍັງ ຍັງ ຍັງ. ໂອ້ ທຳອິດທຳຫ້ອງ ຕໍ່ມາເພິ່ນກໍເປີດສີ່ສາຂາບັດນີ້. ແຕ່ກ່ອນບໍ່ທັນໄດ້ປະລິນຍາຕີຂະໜາດ ຊັ້ນສູງ ຊັ້ນສູງ. ໂດຍ ເຂົາເປີດໃໝ່ເດ້ຕອນນັ້ນ ເພິ່ນຍັງບໍ່ທັນໄດ້ ທາງກົມສ້າງຄູກະຊວງສຶກສາເພິ່ນກໍຍັງບໍ່ທັນໄດ້ປັບຫຼັກສູດໃຫ້ເປັນລະດັບ ໂຮງຮຽນລັດນີ້ຕ້ອງເປັນລະດັບປະລິນຍາຕີ. ເພິ່ນກໍມີມາດຕະຖານຫຍັງຂອງເພິ່ນຕ່າງໆ. ຈັ່ງຊັ້ນຕໍ່ມາກໍມາເປີດອີກສອງສາຂາວິຊາ ກໍຄືມີພຸດທະສາສະໜາ ພາສາລາວ. ພຸດທະສາສະໜາກັບພາສາລາວ. ໂດຍ ສາຂາດຽວກັນເນາະ. ໂດຍ ແລ້ວກໍມີພາສາລາວວັນນະຄະດີ. ພາສາລາວວັນນະຄະດີ. ມີພາສາອັງກິດ. ພາສາອັງກິດ. ມີຄະນິດສາດ. ພາກຄະນິດສາດເນາະ. ໂດຍ ສີ່ສາຂາວິຊາ. ສີ່ສາຂາວິຊາເນາະ. ໂດຍ ໂອ້ ກໍຖືວ່ານັກຮຽນກໍຫຼາຍເລີຍ. ເປັນພັນພຸ້ນເດ. ໂອ້ ຕອນນັ້ນ ຖືວ່າ ໂດຍ ຖືວ່າຫຼາຍ. ພັນນີ້ຄືເປັນພະເປັນເນນນີ້ຫວາ? ເປັນພະເປັນເນນເລີຍ. ໂອ້ ເຂົາເຈົ້າໄປພັກຢູ່ຈັ່ງໃດຫຼາຍປານນັ້ນ? ກໍແຕ່ລະວັດນີ້ ວັດໜຶ່ງບໍ່ຕ່ຳກວ່າເປັນຮ້ອຍແລ້ວ. ໂອ້ ແຕ່ວ່າຄືວັດຫຼວງນີ້ກໍປະມານ 100 ກວ່າ. ວັດອື່ນໆທີ່ອ້ອມແອ້ມໃກ້ໆນີ້ກໍ 70-80 ຮ້ອຍ. ຫຼາຍ ພະເນນຫຼາຍ. ໂອ້ ໃນສະໄໝນັ້ນ. ເພາະວ່າລູກຫຼານເຮົາກໍກຳລັງເປີດໃໝ່ ມັດທະຍົມກໍເຂົ້າມາມີເບິດ. ບັດນີ້ຕ່າງແຂວງອີ່ຫຍັງກໍມາຮຽນຫຼາຍ. ສະນັ້ນກໍຖືວ່າໂຮງຮຽນເຮົານີ້ກໍຈົບໄປຫຼາຍລຸ້ນແລ້ວເດ້ຂະນ້ອຍ. ຫຼາຍລຸ້ນ ບຸກຄະລາກອນກໍຫຼາຍ. ຕໍ່ມານີ້ກໍເພິ່ນກໍໄດ້ປັບປຸງຫຼັກສູດໃຫ້ຂຶ້ນເປັນລະດັບເອີ້ນວ່າປະລິນຍາຕີ. ປະລິນຍາຕີກໍເປີດຫຼັກສູດສີ່ສາຂາວິຊາຄືເວົ້ານີ້ແຫຼະ. ຄືວ່ານີ້ແຫຼະ. ຄືວ່າໄດ້ປັບປຸງ ອັບເດດຂຶ້ນຈາກຊັ້ນສູງ ຈາກຮຽນ 3 ປີເປັນ 4 ປີ 5 ປີແລ້ວບັດນີ້. ປະຕິບັດສາສະນະກິດອີກ 1 ປີ. ເປັນ 5 ປີເລີຍບາດ. ເປັນ 5 ປີ. ໂອ້ ເພາະວ່າຕາມຈິດໃຈຂອງຄູບາອາຈານພຸດທະສາສະໜາຫັ້ນ ຄືພະອາຈານໃຫຍ່ ແລະກໍຄະນະ ອພສ ເມືອງ ອພສ ແຂວງເພິ່ນຫັ້ນ ໝາຍເຖິງວ່າ ຖ້າພະສົງເຮົານີ້ຈົບໄປແລ້ວ ກໍຢາກໃຫ້ເຂົາໄດ້ປະຕິບັດສາສະນະກິດ ຄືວ່າພຸດທະກິດ ກິດຂອງສົງຫັ້ນນະ. ແມ່ນໆໆ. ໂດຍ ແລ້ວກໍໄດ້ໄປຝຶກສອນຊ່ອຍຍາດຊ່ອຍໂຍມ. ບາງບ້ານເດ້ຂະນ້ອຍ ບາງບ້ານທີ່ບໍ່ມີຄູບາຈົວຢູ່ແຖວບ້ານນອກ ຂາດເຂີນພະສົງ ກໍກ່ອນທີ່ລໍໂອກາດຈາກຂໍ້ຕົກລົງລັດຖະມົນຕີຈະອອກມາຮັບໃບປະລິນຍາ ໃບປະກາດນັ້ນ ເຂົາກໍໄດ້ຢູ່ປີໜຶ່ງ. ໃຫ້ໄປຊ່ອຍງານ. ໂດຍ ໄປຊ່ອຍງານ ກໍໄດ້ຈຳພັນສາ ແລ້ວກໍດຶງແກ່ນກັບຍາດກັບໂຍມ ກໍມີຄູບາອາຈານໃນວັດ. ເວລາຍາດໂຍມມີກິດຈະການ ມີບຸນມີສິນ ຫຼືມີປະເພນີບ້ານເຮົາເນາະ ຄົນລາວ ຄົນອີສານຄິດວ່າ ຂະນ້ອຍຄິດວ່າມັນໃກ້ຄຽງກັນ. ເວລາຄົນຕາຍຄົນຫຍັງກໍໄດ້ໄປເຮັດບຸນເຮັດສິນຫາກັນອີ່ຫຍັງ. ແມ່ນ ມີຄູບາຢູ່ກໍບໍ່ຕ້ອງໄປມົນບ້ານອື່ນ. ພວກຂະນ້ອຍນີ້ກໍໃນຖານະແຕ່ກ່ອນຂະນ້ອຍເປັນຮອງອຳນວຍການຊີ້ນຳວຽກງານວິຊາການ ກໍໄດ້ສົ່ງພະສົງເຮົາທີ່ເປັນຄູນີ້ລົງໄປສອນແຕ່ລະໂຮງຮຽນ. ຖ້າວ່າໂຮງຮຽນໃດທີ່ເປັນໂຮງຮຽນທາງນອກກໍຢ່າ ໂຮງຮຽນສົງກໍຢ່າ ຂໍມາ ສ່ວນຫຼາຍເຂົາຈະຂໍຄູພາສາອັງກິດ. ໂອ້ ສ່ວນຫຼາຍເຂົາມັກ ເພາະວ່າເຂົາຄິດວ່າໂຮງຮຽນສົງເຮົານີ້ມີພື້ນຖານທາງດ້ານພາສາອັງກິດ. ຄູພາສາອັງກິດ ແລ້ວກະຄູເລກຈັ່ງຊີ້ນະ ຄືເຂົາບໍ່ມີ ກໍເລີຍຊ່ອຍໄປສອນໄດ້ຂະນ້ອຍ. ເອົາ ໂດຍສ່ວນຕົວພະອາຈານ ວິຊາຄະນິດນີ້ຍາກບໍ່? ກະໂດຍສ່ວນຕົວຂະນ້ອຍກະຄິດວ່າກະຊິຍາກຢູ່ ເພາະວ່າຂະນ້ອຍບໍ່ໄດ້ຈົບຄະນິດ. ຂະນ້ອຍ ຜົມກໍຄືຍາກ ຄືຍາກຄະນິດນີ້ນະ. ຂະນ້ອຍຈົບອັນນ່າ ຈົບພາສາອັນນັ້ນນະ ສັງຄົມເນາະ. ຮຽນສັງຄົມເນາະ. ໂດຍ ສັງຄົມ. ຊຸມຄູສັງຄົມ ຄູຄະນິດຄົນລະຢ່າງກັນເດ້. ຄົນລະຢ່າງ. ຊຸມຄູສັງຄົມຊິບໍ່ໃຫ້ມັກຄະນິດປານໃດດອກ ມັນຊ່າງຍາກ. ແຕ່ວ່າຄູຄະນິດເຂົາບອກວ່າເຂົາຮຽນແລ້ວເຂົາມ່ວນເດ້. ໂດຍ ມັນໄດ້ຄຳນວນ ມັນນັ້ນມັນນີ້ຈັ່ງຊີ້ນະ. ເນາະ ອ້າວ ບາດນີ້ກໍຄື ອັນນີ້ກໍຄືປະຫວັດວິໄລສົງທີ່ພະອາຈານໄດ້ເວົ້າໃຫ້ຟັງເນາະ ມື້ໜຶ່ງຫັ້ນເນາະ. ໂດຍ ບາດນີ້ລະບົບການຮຽນການສອນໃນມະຫາວິທະຍາໄລ ຫຼັງຈາກທີ່ ໃນວິທະຍາໄລເນາະ ຫຼັງຈາກທີ່ເຮົາເປີດມາແລ້ວນີ້ ຮຽນຕັ້ງແຕ່ປີ 1 ຮອດປີ 4 ເນາະ ພະອາຈານເນາະ. ໂດຍ ບາດນີ້ພໍແຕ່ປີ 4 ລໍຮັບປະລິນຍາ ເຮົາເອີ້ນໄປປະຕິບັດສາສະນະກິດ. ໂດຍ ຮັບສາສະນະກິດ ໝາຍຄວາມວ່າຫຼັກສູດກໍຄື 5 ປີນັ້ນລະເນາະ. 5 ປີ. ແລ້ວເຮົາຈັ່ງຄ່ອຍໄດ້ປະກາສະນີຍະບັດ ກໍຄືປະລິນຍາບັດເນາະ. ໂດຍ ອັນນີ້ຄືລະບົບການຮຽນການສອນ. ນະປັດຈຸບັນນີ້ມີຄູທັງໝົດເທົ່າໃດພະອາຈານ? ປັດຈຸບັນນີ້ມີຄູທັງໝົດນີ້ ຂ້ານ້ອຍຢູ່ນຳຂ້ານ້ອຍນີ້ມາ 46 ອົງ. 46. ໃນຫັ້ນກໍມີພະສົງນີ້ 19 ອົງ. 46 ນີ້ກໍຄືເປັນພະຢູ່ 19. ໂດຍ. ນອກນັ້ນກໍຄືຄາລະວາດ. ຄາລະວາດ. ຄາລະວາດມີແຕ່ຜູ້ຊາຍຢ່າງດຽວເນາະ ມີຜູ້ຍິງບໍ່? ຜູ້ຍິງກໍມີຂ້ານ້ອຍ. ອໍ ໂດຍ ເຂົາເຈົ້າສອນວິຊາຫຍັງ? ຜູ້ຍິງນະ ບາງຄົນກໍສອນເລກ. ອໍ ບາງຄົນກໍສອນພາສາອັງກິດ. ໂອ້. ໂດຍ ຜູ້ຍິງກໍມີຂ້ານ້ອຍ. ແລ້ວບັດນີ້ ສະໄໝກ່ອນເນາະ ພະອາຈານເນາະ ເຫັນພະອາຈານບອກວ່າ ໂອ້ຍ ພະເນນມາຮ່ຳມາຮຽນຢູ່ນີ້ຫຼາຍ ບາດນີ້ ແຕ່ວ່າຊຸມື້ນີ້ເຫັນວ່າຈຳນວນສະຖິຕິກໍຫຼຸດລົງຄັກ. ນະປັດຈຸບັນນີ້ມີເທົ່າໃດພະອາຈານ? ນະປັດຈຸບັນນີ້ ທັງປີ 1 ຮອດປີ 4 ນີ້ມີແຕ່ 112 ອົງ. 112 ອົງ. ໂດຍ ໂອ້ ກໍຫຼຸດລົງຫຼາຍເນາະພະອາຈານເນາະ. ຫຼຸດລົງຫຼາຍ. ແຕ່ກີ້ນີ້ຈົນວ່າລົ້ນຫ້ອງວ່າຊັ້ນເນາະ. ໂດຍ ປະມານ 300 ຫາ 400 ແຕ່ລະປີ ນັບແຕ່ປີ 1 ແຕ່ປີ 1 ປີດຽວນີ້ ສີ່ສາຂາວິຊາມັນກໍ 100 ກວ່າແລ້ວແຕ່ກ່ອນ. ໂດຍ. ບາດນີ້ອາຈານ ມັນເກີດຈາກສາເຫດອີ່ຫຍັງທີ່ມັນຫຼຸດລົງຫຼາຍ? ຕາມຂ້ານ້ອຍຄິດ ຫຼືອາດຊິໜຶ່ງລະແມ່ນມັນອີງຕາມສະພາບແວດລ້ອມ ຫຼືອີງຕາມຄວາມ ເຂົາເອີ້ນວ່າອີ່ຫຍັງແຫຼະ ກ່ຽວກັບຄວາມປ່ຽນແປງຂອງໂລກ ຫຼືວ່າຫຼັງຈາກໂຄວິດມານີ້ ນັກສຶກສາຮູ້ສຶກວ່າມັນຫຼຸດລົງ. ຫຼຸດລົງຫຼາຍເນາະ. ໂດຍ ພະອາຈານເນາະ. ກໍບໍ່ຮູ້ວ່າທາງບ້ານອື່ນເພິ່ນເປັນຄືເຮົາບໍ່ ໂຮງຮຽນອື່ນ. ທາງເມືອງໄທກໍຄືກັນ. ໂດຍ ແຕ່ທາງວິໄລສົງຂ້ານ້ອຍນີ້ ຄືວ່າຖືກຜົນກະທົບຂ້ອນຂ້າງຫຼາຍເຕີບ ຄົນກໍບໍ່ຢາກຮຽນຂ້ານ້ອຍ. ແຕ່ວ່າກໍດ້ວຍສາເຫດໃດ ເຮົາກໍຍັງຈະຕ້ອງໄດ້ສຶກສາຄົ້ນຄວ້າວິໄຈຕື່ມອີກ. ກໍຕາມທີ່ໄດ້ຍິນຫຼາຍຄົນເວົ້າ ກໍມັນກໍມີຫຼາຍເຫດຫຼາຍປັດໄຈ. ຫຼາຍເຫດຫຼາຍປັດໄຈ. ໂດຍ ບໍ່ສາມາດທີ່ຈະຟັນທົງໄດ້ວ່າມັນເປັນເພາະເຫດຫຍັງແທ້. ມັນກໍຫຼາຍໆສ່ວນເນາະພະອາຈານເນາະ. ໜຶ່ງກໍອັດຕາການເກີດອາດຊິຫຼຸດລົງແດ່. ໂດຍ. ຄືຄອບຄົວສະໄໝໃໝ່ຊຸມື້ເຂົາກໍຈະບໍ່ໄດ້ເອົາລູກຫຼາຍເນາະ ກໍຢູ່ພຸ້ນເນາະ ຢູ່ຝັ່ງໄທພຸ້ນເນາະ. ໂດຍ ສອງກໍຄືຊຸມື້ນີ້ເຂົາເຈົ້າພັດຢາກຫາວຽກເຮັດງານທຳ ບໍ່ຈຳເປັນຕ້ອງຮຽນລະດັບປະລິນຍາຕີ ຈົບສ່ຳໃດສ່ຳໜຶ່ງກໍໄປຫາເຮັດວຽກໂລດຈັ່ງຊີ້ນະ. ໂດຍ ບາງຄົນເນາະ ແມ່ນບໍ່ອາຈານ? ໂດຍ ໂດຍ. ອັນນີ້ກໍເປັນສາເຫດໜຶ່ງ. ສາມກໍຄືວິຊາທີ່ເຮົາເປີດຢູ່ ມັນອາດຊິບໍ່ຕອບໂຈດຄົນລຸ້ນໃໝ່ບໍ່ ຈັ່ງຊີ້ນະ. ອັນນີ້ເປັນສ່ວນຄືກັນມັນຕໍ່ໄປ. ໂດຍ ສະຫຼຸບແລ້ວອາດຊິຫຼາຍໆສາເຫດເນາະພະອາຈານເນາະ. ໂດຍ. ແຕ່ວ່າຈັ່ງໃດກໍຊ່າງ ບາດນີ້ແນວທາງໃນການພັດທະນາ ທີ່ໃນຖານະພະອາຈານເປັນຜູ້ອຳນວຍການວິທະຍາໄລສົງນີ້ ມີແນວນະໂຍບາຍຈັ່ງໃດພະອາຈານ ທີ່ພັດທະນາຕໍ່? ນະໂຍບາຍຂອງພວກຂ້ານ້ອຍນີ້ ປັດຈຸບັນນີ້ເນາະ ກະສົມວ່າຖ້ານັກສຶກສາທີ່ຈະມາສະໝັກຮຽນວິທະຍາໄລສົງຈຳປາສັກ ເຮົາຈະຮຽນຟຣີເນາະ. ໃຫ້ຮຽນຟຣີ. ກະບໍ່ມີຄ່າໃຊ້ຈ່າຍຫຍັງເນາະ ຄ່າໃຊ້ຈ່າຍ ໂດຍສະເພາະແຂວງຈຳປາສັກເຮົານີ້ກະ ແຕ່ລະວັດເພິ່ນກໍຮັບຜິດຊອບຄ່າລົດຄ່າລາງອັນນັ້ນອັນນີ້. ມາຮຽນກໍມີແຕ່ຮຽນເອົາຄວາມຮູ້. ຮຽນເອົາຄວາມຮູ້ຊື່ໆ. ໂດຍ ພັດທະນາຕົນເອງ ປະເທດຊາດ ປະກອບວິຊາຊີບຫຍັງຕ່າງໆ. ໂດຍຈະບໍ່ມີຄ່າໃຊ້ຈ່າຍ ຄ່າຖອກຄ່າເທີມ ອີ່ຫຍັງຕ່າງໆ ຈະບໍ່ມີຂະໜາດນັ້ນ. ໂອ້ ດີໆໆໆ. ເປັນນະໂຍບາຍ. ນອກຈາກນັ້ນແລ້ວ ຖ້າຫາກວ່າຜູ້ໃດຈະມາຮຽນໃນສົກຕໍ່ໄປນີ້ ອາດຊິເປັນສົກ 2025 26 ຫຼື 26 27 ອີ່ຫຍັງນີ້ ເຮົາຖ້າມາສະໝັກທັນນີ້ນະ ເຮົາຈະມີນະໂຍບາຍ ໝາຍເຖິງວ່າລັດຖະບານເພິ່ນຈະອັນນັ້ນ ຈະໃຫ້ໂກຕາ. ໂກຕາໝາຍເຖິງວ່າຮຽນຟຣີ ຈະມີເງິນຄ່າຕອບແທນໃຫ້ອີກ. ຊື້ປຸ້ມຊື້ສໍຊື້ຫຍັງກໍແລ້ວແຕ່. ໂອ້ ບໍ່ທຳມະດາເນາະ. ແມ່ນ ໂດຍ ກໍຊິຫຼາຍເຕີບຢູ່. ຫຼາຍເຕີບ. ແລະອີກຢ່າງໜຶ່ງກໍເຫັນວ່າເທີມໜ້ານີ້ຊິຮັບຄາລະວາດມາຮຽນນຳ. ຄິດວ່າ. ຄິດວ່າເນາະ. ແຕ່ວ່າຕອນນີ້ພ້ອມໄປ? ພ້ອມ ພ້ອມ. ພ້ອມແລ້ວ. ເພາະວ່າຫຼັກສູດເຮົາມີແລ້ວ. ມີແລ້ວເນາະ. ຫຼັກສູດເຮົາມີແລ້ວ. ແລ້ວກະເພາະຫຼັກສູດເຮົານີ້ເປັນຫຼັກສູດລວມເໝືອນກັບມະຫາວິທະຍາໄລອື່ນໆ ວິທະຍາໄລຄູອື່ນໆ ເພາະວ່າຮຽນຫຼັກສູດຂອງກົມສ້າງຄູຂອງກະຊວງສຶກສາທີ່ເພິ່ນກຳນົດໃຫ້. ແຕ່ວ່າວິທະຍາໄລສົງຂອງເຮົານີ້ຈະຕ່າງ ແຕ່ເຮົາຈະມີຫຼັກສູດພິເສດ ກໍຄືຫຼັກສູດພຸດທະສາສະໜາພາສາລາວ. ເໝືອນແຕ່ວ່າເຮົາຮຽນພຸດທະສາສະໜາ ເໝືອນກັບເຮົາໄດ້ໃບປະກາດສອງໃບນະ. ທັງອາດຊິສອນພາສາລາວໄດ້ ສອນພຸດທະສາສະໜາໄດ້ ວິຊາອະໄລທີ່ມັນກ່ຽວຂ້ອງກັບລາວ ອາດຊິສອນໄດ້. ແຕ່ອາດຊິບໍ່ລົງເລິກ ແຕ່ວ່າຄິດວ່າໄດ້ ເພາະວ່າມັນເປັນພຸດທະສາສະໜາພາສາລາວ. ໝາຍເຖິງວ່າ ກໍຄືດ້ານພາສາລາວເຮົາກໍມີຄວາມຊຳນານ ສາມາດສອນໄດ້. ສອນໄດ້ ແລ້ວກໍມີຄວາມຮູ້ດ້ານພຸດທະສາສະໜານຳ. ໂດຍ ໂດຍ. ເວົ້າງ່າຍໆວ່າ ຄັນສົມມຸດວ່າບໍ່ລາສິກຂາ ຍັງຢູ່ເປັນພະຢູ່ ກະເຮົາມີພູມຮູ້ດ້ານພຸດທະສາສະໜາເນາະ ພະອາຈານເນາະ. ໂດຍ ເພາະວ່າເຮົາເປັນວິທະຍາໄລສົງເດ້. ແມ່ນ ເປັນອັດຕະລັກຂອງເຮົາ ແມ່ນ ວ່າຊັ້ນຊະ. ອັນນີ້ເປັນເອກະລັກ. ເອກະລັກສະເພາະເລີຍ. ຕ້ອງໄດ້ເປີດ. ແມ່ນ ຕ້ອງໄດ້ເປີດ. ແມ່ນມີໜ້ອຍມີຫຼາຍສ່ຳໃດກໍໄດ້ເປີດ. ຕ້ອງໄດ້ເປີດ. ແມ່ນ ເພາະວ່າຢູ່ ມຈລ ຢູ່ຂອນແກ່ນກໍຄືກັນ. ໂດຍ. ແມ່ນມີຫ້ອງໜຶ່ງເຫຼືອຢູ່ສາມສີ່ອົງ ຈະໄດ້ເປີດ. ປີນີ້ນັກສຶກສາເຮົາໂດຍສະເພາະອັນກໍປະມານ 10 ກວ່ານີ້ໂລ 13 ນີ້ນະ. ປະມານນີ້ແຫຼະ. 13 ນີ້ເນາະ. ປີໜຶ່ງໄດ້ຂະນ້ອຍ ປີໜຶ່ງຕິ. ໂດຍ ປີໜຶ່ງ. ໂອເຄ ບໍ່ເປັນຫຍັງເນາະ. ແຕ່ວ່າໂຄງການທີ່ພະອາຈານວ່າຊິເປີດນີ້ ເບື້ອງຕົ້ນເຮົາຊິຮັບ ນອກຈາກພະສົງ ພິກຂຸ ສາມະເນນແລ້ວ ກໍຄືຄາລະວາດຊາຍກ່ອນເນາະ. ໂດຍ. ແຕ່ວ່າຜູ້ຍິງນີ້ເອົາໄວ້ສາກ່ອນເນາະ ພະອາຈານເນາະ ຫຼືຈັ່ງໃດ ຄືຮັບຢູ່? ກະຮັບ ແຕ່ວ່າຕ້ອງພິຈາລະນາ ຕ້ອງໄດ້ຖາມທາງຄວາມເໝາະສົມ ຄວາມເໝາະສົມກ່ອນເນາະ. ໂດຍ ໂດຍ. ແຕ່ວ່າຄັນຄາລະວາດ ຮັບໄວ້ກ່ອນ. ແຕ່ວ່າຄາລະວາດຊາຍນີ້ຮັບໄດ້ທັນທີ ຮັບແນ່ນອນ ຮັບແນ່ນອນ. ວ່າແຕ່ຈົບ ມ.7. ໂດຍ ມ.7. ຈົບ ມ.7 ມາກໍຮັບໄດ້ທັນທີເນາະ. ໂດຍ. ອັນນີ້ກໍຄືປະຫວັດຄວາມເປັນໄປເປັນມາຂອງວິທະຍາໄລສົງຈຳປາສັກ ທີ່ອາດຕະມາພາບໄດ້ມີໂອກາດໄດ້ສອບຖາມພະອາຈານອຸດົມສັກ ແກ້ວພັນທະວົງ ຊຶ່ງເປັນຜູ້ອຳນວຍການວິທະຍາໄລສົງເນາະ. ມື້ນີ້ກໍຂໍຂອບຄຸນ ຂອບອົກຂອບໃຈທ່ານພະອາຈານອຸດົມສັກອີກເທື່ອໜຶ່ງເນາະ ຂ້ານ້ອຍເນາະ. ກໍຂໍອະນຸໂມທະນາກັບຍາດໂຍມທ່ານສາທຸຊົນທຸກທ່ານທີ່ຮັບຟັງລາຍການໃນວັນນີ້. ໃນເບື້ອງຕົ້ນກໍຕ້ອງຂໍຂອບຄຸນທຸກທ່ານທີ່ຮັບຊົມ. ຂໍຈະເລີນພອນ.